ଜଳ ଠାରୁ ପତଳା କିଏ? ଭୂମି ଠାରୁ ଭାରୀ କିଏ? ଅଗ୍ନି ଠାରୁ ତେଜ କିଏ? ବଜ୍ର ଠାରୁ କଳା କିଏ? କାଲି କାଉ କଲା, କୋଇଲି କଲା, କଜା କଲା ଲୋ ପାତି, କେଶ କଲା, ମଇଁଷି କଲା, କଲା କଲିଆ ହାତୀ, ଆମର ନନୀ କଲା ତାରା ଟାନା। ତାରା ଟାନା। हाँ। जल से पतला कौन है? कौन है काजल से काली? जल से पतला कौन है, कौन है काजल से काली? काली। अग्नि से कौन तेज है, कौन है धरती से भारी? କି ମସୁର ବନି ଲବଣଲତା। ଦୁକାନ ଖୁଲା। ଏ, ତମର ଦୁକାନର ଗେଟ୍ ଖୁଲା ଅଛେ। ଦୁକାନ ଖୁଲିଛେ ପରେ। ଏ ମା, ଲଲିପପ୍। ଦେଖ, ଦେଖ। କେନ୍ ସମୟର କଥା? ହରି ବର। ହଁ। ହଏ ଗୋ। କାଣା ହେଇଥିଲା? ନନୀ ଲୋ, ତ ପାସା ଖେଳ ଖେଲିକରି ଯେତେବେଲେ ପଞ୍ଚ ପାଣ୍ଡବ ଅରଣ୍ୟରେ ବୁଲୁଛନ୍, ସେଇ ସମୟରେ ଗୁଟେ ଅଦୃଶ୍ୟ ଘଟଣା ଘଟିଗଲା। କାଏ ଘଟଣା ଘଟଲା? କାଣା ହେଇଥିଲା ଜାଣିଛ? କାଣା ହେଲା ଗୋ? ପଞ୍ଚ ପାଣ୍ଡବ ବୁଲୁ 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 ବନରେ ତାଙ୍କୁ ଶୋଷ ଲାଗିଲା। ହଁ, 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 ହଁ। ଯଦି ତୁମେ ଚାଲି ଚାଲି ବୁଲୁଥିବ ବୋଇଲେ ତମକୁ ତ ଶୋଷ ଲାଗିବ। ତ ଶୋଷ ଲାଗିଲା ଯେତେବେଲେ ପାଣି ପିଇବା ପାଇଁ ପୋଖରୀକୁ ସର୍ବପ୍ରଥମେ ନକୁଳ ଗଲେ। ହଁ, ହଁ। ପୋଖରୀକୁ ପାଣି ପିଇବା ଲାଗି। ହଏ ଗୋ। ତ ପୋଖରୀର ଗୁଟେ ଦେବତା ଦକ୍ଷ ବୋଲି କରି, ହଁ। ଯେନ୍ତା ଗନ୍ଧର୍ବ, କିନ୍ନର, ଏନ୍ତା ଯେତେ ଦେବତା ଅଛନ୍, ସେ ମଧ୍ୟରୁ ଦକ୍ଷ ବୋଲି କରି ଜଣେ ଦେବତା ବାହାରିଲେ। ହଏ ଗୋ। ତୁମେ ଯେନ୍ ପାଣି ପିଇବା ଲାଗି ଆସିଛ ମୋର ପୋଖରୀକୁ, ହଁ, ହଁ। ଏଟା ହଉଛି ମୋର ପୋଖରୀ, ହଏ। ମୋର ସରୋବର। ହଁ। ମୁଇଁ ଆଦେଶ ଦେଲେ ତ ପିଇବ, ନାଇଁ ହେଲେ ନି। ମୁଇଁ ଯଦି ଚାହିଁବି ବୋଇଲେ ତୁମେ ପାଣି ପିଇବ, ନାଇଁ ହେଲେ ନାଇଁ। ଯଦି ପାଣି ପିଇବ, ମୋର ପାଞ୍ଚଟା ପ୍ରଶ୍ନର ଉତ୍ତର ଦେବ ତୁମେ। ହଏ ଗୋ। ନକୁଳ ଭାବିଲେ ଯେ ଏ ତ ଶଳା ଠକୁଛେ ବୋଇଲେ। ହଁ। ଆଉ ସେ ପାଣି ଯେତେବେଲେ ପିଇଛନ୍, ନକୁଳ ପୁରା ମୃତ୍ୟୁ ହେଇ, ମୂର୍ଚ୍ଛାଗତ ହେଇଗଲେ। ତାପରେ ସହଦେବ ଆସିଲେ, ହଁ। ଭୀମ ଆସିଲେ, ହଏ ଗୋ। ଅର୍ଜୁନ ଆସିଲେ, ହଁ, ହଁ। ସମସ୍ତେ ପାଣି ପିଇକରି ସମସ୍ତେ ମୂର୍ଚ୍ଛାଗତ ହେଇଯାଇଛନ୍। ଯେ ହେନ୍ତି କେନ୍ ପ୍ରଶ୍ନ ପଚରୁଥିଲା ଯେ? ତାପରେ ସେନେ ଚାରି ଭାଇ ଯେତେବେଲେ ମରି ଯାଇଛନ୍, ହଁ, ହଁ। ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ପଞ୍ଚମ ବେଲରେ ଜାଣ ହୋ, ଅର୍ଜୁନ, ନକୁଳ, ସହଦେବ ଯେତେବେଲେ ପାଣି ପିଇକରି ମୂର୍ଚ୍ଛାଗତ ହେଇଛନ୍ ଅରଣ୍ୟରେ, ଶେଷକେ ଧର୍ମ ଯୁଧିଷ୍ଠିର ପହଞ୍ଚଲେ ପୋଖରୀ। ଆଉ ମୁଇଁ ବି ପାଣି ପିଇছি, ମୋର୍ ଭାଇମାନେ କେନ୍ତା ଏନ୍ତା ମୂର୍ଚ୍ଛାଗତ ହେଇଯାଇଛନ୍। ହଁ। ତ ଦକ୍ଷ ଦେବତା ବାହାରିଲେ, ହଇ ଗୋ। ରହ, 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 ମୋର୍ ପାଣିକୁ ତୁମେ ଛୁଅ ନା। ଆଜି ମୋର୍ କଥା ନେଇ ମାନିକରି ତୁମର ଭାଇମାନେ ପାଣି ପିଇଛନ୍ ବୋଲିକରି ଆଜି ମରି ଯାଇଛନ୍। ମରି ଯାଇଛନ୍। ତୁମେ ଯଦି ମୋର୍ ପାଞ୍ଚଟା ପ୍ରଶ୍ନର ଉତ୍ତର ଦେବ ବୋଇଲେ ଇ ପାଣି ପିଇ ପାରବ। ନେଲେ ନି। ତ ଠିକ ଅଛି, କୁହ। ଯଦି କହିପାରବି ବୋଇଲେ ମୋର୍ ଭାଇମାନଙ୍କୁ ବଞ୍ଚେଇ ଦେବ ତ? ହଁ। ଦକ୍ଷ ହଁ କହିଲେ। ହଁ। ଯୁଧିଷ୍ଠିର କହ ବୋଇଲେ। କହ ବୋଇଲେ। ତ କେନ୍ କେନ୍ ପ୍ରଶ୍ନ ପଚାରିଥିଲେ ଜାଣିଛ? କେନ୍ କେନ୍ ପ୍ରଶ୍ନ? ପୃଥିବୀ ଠାରୁ ବଡ଼ କିଏ? ହଁ। ହଁ। ପୃଥିବୀ ଠାରୁ ବଡ଼ ହଉଛନ୍ ନିଜର ମା। ହଇ ଗୋ। ପର୍ବତ ଠାରୁ ଉଚ୍ଚ କିଏ? ହଁ। ପର୍ବତ ଠାରୁ ଉଚ୍ଚ ହଉଛନ୍ ବାପା। ହଇ ଗୋ। ଜଲ ଠାରୁ ପତଳା କିଏ? ହଁ। ଜଲ ଠାରୁ ପତଳା ହେଲା ମନ। ଆମର ମନ। ହଁ। जल से पतला कौन है, कौन है? काजल से काली। କାଲି। କଜଲ ଠାରୁ କଳା କିଏ? କଜଲ ଠାରୁ ହେଲା କଳା ହଉଛେ କଲଙ୍କ। ମଣିଷଙ୍କର ଦେହରୁ ଯଦି କଲଙ୍କ ଲାଗବା ବେଲେ ପାରେ ବଦନାମ ହେଲା। ପାରେ ଯଦି ବଦନାମ ହେଲା, ଝିଅ ହଉ କି ପୁଅ ହଉ, ତାର ରେକର୍ଡଟା ରହିଯାଏ। ହଁ, ହଁ। जल से पतला कौन है, कौन है? काजल से काली। काली। अग्नि से कौन तेज है? कौन है? ଅଗ୍ନି ଠାରୁ କିଏ ତେଜ ଅଛି? ହଁ। ଅଗ୍ନି ଠାରୁ ତେଜ ହେଲା ମଣିଷଙ୍କର କ୍ରୋଧ। ହଁ, ହଁ। अग्नि से कौन तेज है, कौन है धरती से भारी? ଭାରି। ଧରତୀ ଠାରୁ ବଡ ବୋଝା କିଏ ଅଛି? ନାଇଁ ଗୋ। ଧରତୀ ଠାରୁ ବଡ ବୋଝା ହଉଛି ମା ବାପାଙ୍କର ପାଇଁ ଝିଅ ଜନ୍ମ। ହଇ ଗୋ। ଝିଅକୁ ବିବାହ ନାଇଁ କରବାର ଠାନୁ ନାଇଁ କରବା ପର୍ଯ୍ୟନ୍ତ ମା ବାପାକେ ଗୋଟେ ଧରତୀକେ ବୋହିଲା ବାରି ବୋଝା। ହଁ, ହଁ। ଇ ପାଞ୍ଚଟା ପ୍ରଶ୍ନର ଉତ୍ତର ଯେତେବେଲେ ଧର୍ମ ଯୁଧିଷ୍ଠିର ଦକ୍ଷକେ ଦେଇଛନ୍, ତାଙ୍କର ପଞ୍ଚ ପାଣ୍ଡବ ପାଣି ପିଇକରି ଘରକେ ପହଞ୍ଚିଛନ୍। ହଁ। ଯେ ପାଣି ପିଇକରି ବଞ୍ଚଲେ ଯେ ସବୁ ତ ମଲେ ଯେ ପହଲା କରି କାହାକେ ବଞ୍ଚାଲେ? ଆଚ୍ଛା, ବଡ ପ୍ରଶ୍ନ ପଚାରିଛ ତୁମେ ଗୋ। ହଁ। ପଞ୍ଚ ପାଣ୍ଡବ ଥିଲେ, ତାଙ୍କର ମାଙ୍କର ଗର୍ଭରୁ ସିନା ଜନ୍ମ ହେଇଥିଲେ, ତାଙ୍କର ବାପା ମାନେ ଅଲଗା ଅଲଗା ବାପା। ପାଞ୍ଚଟା ବାପାରୁ ପାଞ୍ଚଟା ପୁତ୍ର ଜନ୍ମ ହେଇଥିଲେ। ହଁ। ପାଞ୍ଚଟା ପିଲାର ପାଞ୍ଚଟା ବୁଆ। ହଁ। କୁନ୍ତୀଙ୍କର ସ୍ୱାମୀ ହେଲେ ପଣ୍ଡୁ। ପଣ୍ଡୁ। ପଣ୍ଡୁଙ୍କୁ ଅଭିଶାପ୍ୟ ଥିଲା। ହଁ। ଅଗ୍ନିକା ଋଷି ଅଭିଶାପ୍ୟ ଦେଇଥିଲେ ଦେଲେ। ଯେ ତୋର ସ୍ତ୍ରୀ ସଙ୍ଗେ ଯଦି ସହବାସ କରବୁ, ତୋର ମୂର୍ଦ୍ଧନା ଫାଟି କରି ତୋର ମୃତ୍ୟୁ ହେଇଯିବା। ଇ ସାପ୍ୟ କାରଣରୁ ପଣ୍ଡୁ ରାଜାଙ୍କର ଦୁଇଟା ପତ୍ନୀ ଥିଲେ, କୁନ୍ତୀ ଏବଂ ମାଦ୍ରୀ। କାହାର ସଙ୍ଗେ ମାଦ୍ରୀ, ମାଦ୍ରୀ। କାହାର ସଙ୍ଗେ ରତି ଶୃଙ୍ଗାର ନାଇଁ କରି। ନାଇଁ କରି। ତ କୁନ୍ତୀକୁ ଦୁର୍ବାସା ଋଷି ଗୋଟେ ମାଳା ଦେଇଥିଲେ, ଜପମାଳା। ହଁ, ହଁ। ସେ ମାଳାକେ ଯେନ୍ ଦେବତାକେ ଡାକବୁ, ସେ ଦେବତା ଆସିକରି ତୋର ସଙ୍ଗେ ଶୃଙ୍ଗାର କରବେ। ହଇ ଗୋ। ତ ଧର୍ମ ଠାରୁ ଜନ୍ମ ହେଇଥିଲେ ଧର୍ମ ଯୁଧିଷ୍ଠିର। ହଁ, ହଁ। ପବନ ଠାରୁ ଜନ୍ମ ହେଇଥିଲେ ଭୀମ। ଭୀମ। ଇନ୍ଦ୍ର ଠାରୁ ଜନ୍ମ ହେଇଥିଲେ ଅର୍ଜୁନ। ହଇ ଗୋ। ଅଶ୍ବିନୀ କୁମାର ଠାରୁ ଜନ୍ମ ହେଇଥିଲେ ନକୁଳ। ହଁ, ହଁ। ଏବଂ ପଣ୍ଡୁ ରାଜାଙ୍କର କେବଳ ଗୁଟେ ପୁଅ ହେଲେ ସହଦେବ। ହଇ ଗୋ। ସହଦେବ ହୋଇଥିଲେ ପଣ୍ଡୁ ରାଜାଙ୍କର ପୁଅ ବୋଲିକି ସର୍ବପ୍ରଥମେ ସହଦେବ ବଞ୍ଚିଥିଲେ ପାଣି ପିଇକରି। ହଁ, ହଁ। ବୁଝିପାରୁଛ କି? ପୁରାଣ ବୋଇଲେ ଏଇଟା ମହାଭାରତର କଥା। ହଇ ଗୋ। କିନ୍ତୁ ମହାଭାରତରେ କେତେ ନି କେତେ ପର୍ବ ଅଛି। ଅଛି। କେନ୍ ପର୍ବର କଥା ଜାଣିଛ? କେନ୍ ପର୍ବର କଥା? ଆଗୋ ଏହିପରି ପୁରାଣ ଜ୍ଞାନ। ଏ ମା ସହଲ କଲା ସ୍ୱାମୀ ଗଲା, ଏ ମା ଗୋବ କଲା ଗୋବି ଗଲା। क्या बोले? ବୋଲସି ନି ଗୋ, ସେ ସମ୍ବଲପୁରୀ ଗାନା ଗୋଟେ। ଢୁକାଲା ଭେଟ ହେ, ଦମ ଧରି କରି ରହିତା ଗୁରି, ହିଟ ଅଛେ ରେ ଭେଜିରି କେଟିଏ। ଭେଜିରି। ଏ! ହେଲାନ, ଚାଲନ। ଘରକେ ଯିବାର ଆଗରୁ ଯିମାନ। ସମସ୍ତଙ୍କର ଖୁସି ଲାଗି ସମ୍ବଲପୁରୀ ଗୀତ ଟିକେ ଗାଏମା। ସମ୍ବଲପୁରୀ।